ቴሌቪዝዮን ደውለት ኤርትርያ ሰላም እትቀድም ሓይሳም ወሓይሳት መተቅብለትና፣ እግል እለ ሳዐት ለዳለ አኽባር ቀበት ዐድ ወኻርጅ ቀድመኩም። ሰልፍ አርእስ አኽባር። መርዓየት ገብእ እግሎም ለጸንሐው ሰለስ መዋጥኒን ደሓየው ሳርሐው። ዲብ እስብዳልየት ዕንታት ብርሃን ዓይን ለዐለ ብዝሐ መትነፈዐት ናቅሳ። እት ሙኒክ ጀርመን ሰሚናር ሸዐብ ገብአ። እትሓድ ኤውሮጳ ዲብ ሩስያ ቅሩሩ ለሀለ መንዕ አግዳ ሰበብ ቀለ ክምሰልቱ ትሸርሐ። ፍንገ ጄሽ ትርክ ወምሰለሕ ሸቃለ ኩርድስታን PKK እበ ለገብአ ደግሽ ቀንጻ። ክስሐ ሀዋእ ሰበብ ሰረጣን ሸንብእ ክምሰልቱ ድራሰት ሐበረት። ሐብረ ምን ውዛረት ዓፍየት፣ ኮሮና ቫይረስ እንደ ረክበዮም ዲብ እስብዳልየት አቅሊም ምግብ መርዓየት ገብእ እግሎም ለጸንሐው ሰለስ መዋጥኒን ደሓየው ሳርሐው። እብ አሳስ እሊ ዓም ዐደድ ለኮሮና ቫይረስ ለረክበዮም መዋጥኒን አስክ እለ 10,163 ባጽሕ ህላ። 10,054 ምኖም ደሓየው ለትሳርሐው፣ 103 ለትወፈው ወስስ አስክ እለ ሐን መራዐየት ለህለው ቶም። ውዛረት ዓፍየት፣ 12 ሰብተምበር 2022። ዲብ እስብዳልየት መርጀዕየት ዕንታት ብርሃን ዓይኒ ለዐለ ብዝሐ መትነፈዐት ክምሰል ነቅሰ ትሸርሐ። ምስል ብዝሐ ፊሐ ከደማት ዕንታት ዲብ አቅሊም እት እስብዳልየት መርጀዕየት ብርሃን ዓይኒ ለዐለ ብዝሐ መትነፈዐት ብ10 ምእታይት ክምሰል ነቅሰ ሜዲካል ዳይሬክተር ናይላ እስብዳልየት ዶክተር ካሕሳይ ፍስሐጽዮን ሐበረ። እተ ናይ ሰልፍ ስስ ናይላ ሰነት ዲብ እስብዳልየት ሐድ 33,000 መዋጥን ከሽፍ ክምሰል ወደው ለሐበረ ዶክተር ካሕሳይ፣ 2,039 ክቡድ፣ 827 ቀሊል ዐመልየት ክምሰል ገብአት እግሎም፣ እብ ሰበብ ገሽለት ኮሮና ቫይረስ ዲብ መዋዕዶም ሓልፍ ለዐለ 900 መዋጥን፣ ዲብ ሐልፈ ወርሕ ኦገስት እብ ሐሽም ሐካይም ዕንታት ሱዳን አልበሰር ዐመልየት ናጅሕ ክምሰል ገብአ እግሎም ሸርሐ። ሕድ እበ ለሸብህ ዲብ ከሽፍ ለወደው መዋጥኒን እብ ብዝሐ ለትረአ ሕማማት ዕንታት፣ ኬፍራይ፣ ቅርሐት ወእብ ነቃስ ነዳፈት ለመጽእ ሕማማት ክምሰልቱ እንደ ሐበረ፣ እግል ዝያድ 4,000 መትነፈዐት ናዙር ክምሰል ቀረረ እንደ ሸርሐ፣ ናይ እጅትማዕየት ወእቅትሳድ መሻክል ለቦም 305 መዋጥን እብልሃ ክድመት ክምሰል ተሀየበው አፍሀመ። እተ እስብዳልየት ለሸቁ ለህለው ዶክተር ኢዮብ ፍረዝጊ ወዶክተር ሰናይት ብርሃነ እብ ጀህቶም፣ እብ አሳስ ለበይአወ ገለድ እብ መትሰባል ከድሞ ክምሰል ህለው እንደ ሐበረው፣ መዋጥኒን ለገብአ ናይ ዕንታት ወረአይ መሻክል ሐቆ ረአው አጊድ ዲብ እስብዳልየት ዓፍየት እግል ሊጊሶ ወእት ነዳፈት እግል ልተረዶ ትፋነው። እት ሙኒክ ጀርመን እት ሐድረት ሓለት ወወጠን ለተረፈዐናተ መስኡልየት ለረከዘ ሰሚናር ሸዐብ ዲብ ዮም 3 ሰብተምበር ገብአ። እተ ዲብ ለጅነት ወጠን መዲነት ሙኒክ ለትነዘመ ሰሚናር፣ ቅንሱል ዓም ኤርትርያ ዲብ ጀርመን አሰይድ ክብረአብ ተኸስተ ወምን ሽኡን ጃልየት ወሸዐብ አሰይድ ፍጹም ሳህለ፣ እት ሐድረት ሓለት ወጠን ወተጠውራት መንጠቀትነ ወዓለም፣ ከደማት ቅንሱልየት ወበርናምጅ መዳፈዐት ወጠን ወአህምየት ውሕደት ወመትነዛም ወቀድየት ተንዚም ሸባብ ተወዴሕ ፋይሕ ሀበው። እተ ሰሚናር ምን ሙኒክ ወድዋራ በህለት አውጉስበርግ፣ ኢንጎልሽታት፣ ሮዘንሃይም፣ ኤርላንገን፣ ኑርንበርግ፣ ሬግንሱንበርግ ወመዳይን ብዕድ ለመጸው መዋጥኒን ሹሩካም ዐለው። እተ ደንጎባ ሙሽተርከት ሰሚናራት አተላላይ እግል ለሀለ እግሉ እንደ ትፋነው፣ ዲብ መትነዛም ሸባብ ክምሰል ከድሞ አከደው። እት አቅሊም ቅብለት በሐር ቀያሕ ሙዲርየት አዶብሐ ወቅት ሽቅሎም ለአትመመው እግል ልትበደሎ ምን ዮም 25 አስክ 30 ኦገስት ሕርያን መስኡሊን እዳራት ደዋይሕ ወመመቅርሐት ሽቁል ወልጃን ደገጊት ገብአ። እታ ዲብ እዳረት ደዋይሕ ረበዕ ለዓል፣ ዔላ ባቡ ወዐሬርብ ለገብአ ሕርያን፣ አተላላይ ናይላ ዲብ ወርሕ ማርስ ሰነት 2022 ዲብ እዳረት ደዋይሕ ድሪት፣ ረበዕ ተሓት ወምድጋግ ለገብአ ሕርያን ዲብ ገብእ፣ እብ ሰበብ መናበረት ስብክ ወስግም ዕዱይ ለዓለ ክምሰልቱ ምን እዳረት ለሙዴርየት ለትረከበት ሐብሬ አትአመረት። ሙዲር ሙዴርየት አዶብሐ ሰይድ መሐመድ ዑመር ድራር እተ ሀበየ ሐብሬ፣ ቀደም እላ ለገብአት ፋዝዖት ዲብ ሰፋየት ወሰርገል ናይለ ሕርያን ዶር ዐቢ ክምሰል ዐለ እግሉ እንደ ሐበረ፣ ለተሐረው መስኡሊን ወእዳራት ደዋይሕ ወመቅርሐት ሽቅል ሙጅተምዖም እብ አፍካር ራትዕ እግል ልክደሞ ወእብ በቃዐት እግል ልምረሖ አትፋቀደ። እት ሙዲርየት ዐዲ ቀይሕ ስካን እዳረት ደዋይሕ ሕረት እበ ሰርጉሉ ለህለው ኬወ ዐማር፣ ምን መዲነት ዐዲ ቀይሕ ዲብ ዐዶም ለተአተ እብ ከረም እንደ ከርበት ዲብ ሐረከት ግምጪት ለጸንሐት 14 ኪሎ ሜትር ለሪመ ገበይ ለአሰኑ ህለው። እተ ኬዋ ስካን ደገጊት ሕረት፣ ቆንጠጠፋ፣ ኢንቶ፣ ዐሮማ ወማይ ጸዕዳ ሻርኮ ክምሰል ህለው መስኡል እዳረት ደዋይሕ ሰይድ ሱልጣን አንገሶም ሸርሐ። እምበል እሊ፣ ለሸዐብ ዲበ ለሐልፈ አውርሐት ዲብ ሕሉም ዳዕሮ ለትትበህል አካን አክረት ወአሸረዐት ወእግል መድረሰት ደቂ ዘርእሰናይ ህዬኒ ከሌብ ሸቄ ዲብ ሀላ፣ ምን ኢንቶ አስክ ዐሮማ ለተአተ ገበይ ክምሰል አስኖ ህዬ ሐበረ። እት ደንጎባ ሰይድ ሱልጣን ሸዐብ ሐድ ቅድረቱ ከድም ምንመ ሀላ፣ እግል ዝያድ አድምዖት ሰዳይት ማሽነሪ እግል ትግበእ እግሎም ጠልበ። ሓይሳም መተቅብለትና ሐቆላ መትዓደይት ዲብ አክባር ካርጅ እግል ንትዓዴ። እትሓድ ኤሮጳ ዲብ ሩስያ ቅሩራ ለሀላ መነዕ አግዳ ሰበብላ ዲብ ኤሮጳ ሱዱፍ ለሀላ ቀላ ክምሰልቱ ዩናን አትዓገበት። እብ ሰበብላ ምስዳር ዲብ ቃረት እብ ፍንቲት ዲብ ዐውል ፔትሮል ወጋዝ ለሀላ ቀላ ወሰበቡ ለሀላ መሻክል እብ ቀሎ-ቀሎ ለልትረአ ክምሰል ኢኮን፣ ረኢስ ውዘራእ ኪሪያኮስ ሚትሶታኪስ ማለ 11 ሰብተምበር ዲበ ለሀበዩ ሸርሕ ሐበረ። እትሓድ ኤሮጳ ምን መተንካብ ዲብ ጋዝ ወፔትሮል ሩስያ እግል ልፍገር ወድዩ ለሀላ ጅህድ ውቁል ቃሊ እግል አውሄ ቃሊቱ ቀለ እግል ለአድፍዖ ክምሰል ቀድር ረኢስ ውዘራእ ዩናን ሐበረ። ለእትሓድ ዲብ ሩስያ መነዕ እግል ልቀርር ሐቆ አንበተ፣ ቅያስ ቀለ ዲብ አንፋሩ ላተን ድወል ክምሰል ወስክ ወዲብ ምዋጥኒን ጨቅጥ ክምሰል ከልቅ ልትሀደግ። ሰበብላ እግል ፈንተዮት ሩስያ ልትነሰእ ለሀላ፣ ምን ቃኑን በራ ላቱ ምስዳራት ብሪጣንያ ወጀርመን ዲብ ብእተን ድወል እትሓድ ኤሮጳ ዐውል ከህረበት እብ 80 ምእታይት ክምሰል ወሰከ ተቃሪር ለአፍህሞ። ድወል ኤሮጳ ምን መተንካብ ጋዝ ሩስያ እብ ቀሊል እግል ልፍገረ ክምሰል ኢቀድረ ረኢስ ቭላድሚር ፑቲን ቀደምላ ሕቡር ክምሰል ዐለ ለልትፈቀድ ቱ። ማለ 11 ሰብተምበር ዲብ ቅብለት ዒራቅ ፍንጌ ጄሽ ትርክ ወስሉሓም ሸቃለ ኩርዲስታን በህለት PKK እበ ለቀንጸ ደግሽ ሐዲስ ከሳር ዲብ አዳም ጀሬት። ውዛረት ድፋዕ ትርክ እበ አስክ እላ ለአተላለ ክም ሀላ ለትሸረሐ ደግሽ ምን ልውሕዶ አርበዕ ምን አንፋር ጄሽ ክምሰል ትቀተለው ወዲብ PKK ዲብ አዳም ወማል ከሳር ክምሰል ጀሬት አትአመረት። ምናተ፣ እብ ሰበትለ ከሳር እብ ጀህት ለስሉሓም ለተሀየበ ሐብረ አለቡ። ጄሽ ትርክ ዲበ ሐልፈ ወርሕ አፕሪል ዲበ ባካት እበ ለወደዩ ዐመልያት ዐስከሪ፣ ዲብ ስሉሓም ከሳር ክምሰል ጀሬት ሕቡር ክምሰል ዐለ ለልትፈቀድ ቱ። ሕኩመት ዒራቅ እሊ ትርክ ዲብ አርድ ስያደታት ወድዩ ለህሌት ዕላቃት ትትቃወሙ ክምሰል ጸንሐት ተቃሪር ለአፍህሞ። ፍንጌ ጄሽ ትርክ ስሉሓም ሸቃለ ኩርዲስታን ምን ሰነት 1984 ዲብ እንክር ቅብለት ዒራቅ እበ ለገብእ ለሀላ ደግሽ ዝያድ 4000 ነፈር ክምሰል ፈነው ለተቃሪር ለሐብሮ። ክስሐ ሀዋእ እብ ደረጀት ዓለም ሰበብ ሰረጣን ሸነብእ ጋብእ ክምሰል ሀላ አዜ ለገብአት ድራሰት አትአመረት። እብ አሳስላ ድራሰት እብ ክስሐ ሀዋእ ለለሐሞ አንፋር ክማ እብ ሰጃይር እብ ሕማም ሰረጣን እግል ልትጸበጦ በክት ክምሰል ሀላ ትሸርሐ። ዲብ ወስክ መጽእ ለሀላ ክስሐ ሀዋእ እብ ወግም ዕምር ወድ አዳም እብ 2 ሰነት ክምሰል ለሓጭሩ ዲበ ድራሰት ሽሩሕ ሀላ። ክስሐ ሀዋእ ሰበብ ሰረጣን ሌጠ እንዴ ኢገብእ፣ ሰበብ ብዙሕ ሕማማት ቄትለት እንዴ ገብአ፣ ለለአጀርያ ሞት እብ ሰለስ ዕጹፍ ናይላ እብ ሰበብ ኸምረት ለጀረ ሞት ክምሰልቱመ ተቃሪር ዓፍየት ለሐብሮ። ድወል ግብለት ምፍጋር ጸሓይ ኤስያ፣ ኤሮፓ፣ አሜሪካ ወገሌ ድወል አፍሪቅያ እበ ዛህረት ዝያድ እደ ክምሰል ገብአት እተን ትሸርሐ። ኢራትዕ ወራታት ወድ አዳም እብ ዓመት መትነፈዕ ክስሐ ለሰብበ ሓጃት አግደ ሰበብ ክስሐ ሀዋእ ክምሰልቱ ሰብ መቅደረት ሸርሖ። ብዝሓት ድወል ክስሐ ሀዋእ እግል ልክረዓ፣ በዲል ጣቀት እግል ልትነፍዓ ገለድ በይብኣ ምንመ ጸንሐያ፣ እት ዓፍየቱ ላኪን እት ፈዓልየቱ ክምሰል ኢትሰርገለያ ልትሐበር። ሓይሳም ወሓይሳት መተቅብለትና፣ እግል እለ ሰዓት ላለዳለ አክባር ቀበት ዐድ ወካርጅ ዲብላ ታማም ሀላ። አርእስ አክባር ብድግማን። መራዓየት ገብእ እግሎም ለጸንሐው ሰለስ መዋጥን እንዴ ሐየው ትሳረሐው። ዲብ እስብዳልየት ዕንታት ብርሃን ዓይኒ ለዐለ ብዝሐ መትነፈዐት ነቅሳ። እት ሙኒክ ጀርመን ሰሚናር ሸዐብ ገብአ። እትሓድ ኤሮጳ ዲብ ሩስያ ቅሩር ለሀላ መነዕ አግደ ሰበብ ቀለ ክምሰልቱ ትሸርሐ። ፍንገ ጄሽ ትርክ ወስሉሓም ሸቃለ ኩርድስታን PKK እበ ለቀንጸ ደግሽ ሐዲስ ደግሽ ክምሰል ቀንጸ ትሸርሐ። ክስሐ ሀዋእ ሰበብ ሰረጣን ሸነቶ ክምሰልቱ ድራሰት ሐበረት። ደሐን መ።